ବାବା। ଇ ବୁଢ଼ା ବୁଢ଼ୀର କପଡ଼ା କାଚି କାଚି ମୋର୍ ଦିନ ପଲେଇଗଲାନ। କେତ୍କେ ମରବା ରେ ଓମକାର ମା ବୋଲୁଥିବା ଗାଧଲା ଘାଟେ। ଆଚ୍ଛା, ଆଚ୍ଛା। ଠିକ୍ କହୁଛୁ ରେ। ତୋର୍ ଶାଶର ଲାଗି ତୁଇ କେଡ଼େ ଦୁଃଖ ପାଇଲୁନ, ମରିଗଲେ ଭାବି ଯାତାରେ ଦେଖ ତ ଘାତି ହେଇଯାଉଛୁ। ସଖା, କେନ୍ତା କେନ୍ତା କରି ସେ ମା ବାପା ଯଦି ମରିଗଲେ, ହଁ, ହଁ। ଆର୍ କେନ୍ତା କରୁଛେ ଜାନିଛୁ? କେନ୍ତା ହଉଛେ? ଆରେ ନିଜର ବାପର ଯଦି ଜମି ଗାରେ କୁତା ଭାଇକେ ଭଗାରି। ନିଜର ବାପର ଯଦି ଜମି ଗାରେ କୁତା ଭାଇକେ ଭଗାରି। କେତେ କରି ମାରଲା କି କରି କରୁଦେ ସୁରେ ତୋରି। କେତେ କରି ମାରଲା କି କରି କରୁଦେ ସୁରେ ତୋରି। ନିଜର ବାପର ଯଦି ଜମି ଦୁଇ ଟୁକରି ଥିବା, ଥିବା। ବୁଢ଼ା ବୁଢ଼ୀ ତ ମରିଯିବେ। ଫଟ ଫଟ ଭାଗ କରି ଦେଇକରି ମଝିରେ ପଥରଟେ ଗାଡ଼ି ଦେବେ, ସବୁ ଗାଁରେ ଦେଖବୁ। ଏଡ଼କିଟା। କେତେ ଦିନ ଗଲେ ପଥର ଯଦି ଖସରି ଗଲା, ଦେଇଛେ। ସାନ୍ତାର କନିଆ ଯଦି ଡୁଲିକେ ଭାତ ନେଇ ଦେଲା, ନେଇ ଦଉଛେ। ଗୋ ବାବୁର ବା, ଦେଖବ ତ ଆମର ପଥର ଖସରି ଯାଇଛେ, ସବୁ ନେଇ ଗଲେ ନେ ବୋଲବା। ଆର୍ ତୋରା ଚାଛି ଚାଛି ପଛେ ଆର୍ ମିଶେଇ ଦେଲା ଅଧା ଭାଗ। ଏଡ଼କି ଠେଙ୍ଗା ଧରବାର ଆସବାର ଆଜି ମୋର ଭାଇକେ ନେଇ ରଖିଦିଅ ବୋଲବା। କେଡ଼େ ଠେଙ୍ଗା? ଏଡ଼କିଟା। କେନ୍ଟା? ସଖା। ଜୁହାର ମା ତୋର ଠେଙ୍ଗା। ଆଜି ଆର୍ ନେଇ ରଖେନ ବୋଲବା, ତୁଇ ଆଜି ଦିନ ହେ ଆଡ଼େ ମୁହଁ କର ବୋଲବା। ଖଜୁର ପତିଆ ଘୁର ଦେବା ବୋ। ସଖା, ସେଥିର୍ ଲାଗି କହିଛେ। ଆରେ ମୂଢ଼ ମନ, ବାଇକେ ତୁଇ ଚିହ୍ନ, ମାକେ ତୁଇ ଚିହ୍ନ, ବାପକେ ତୁଇ ଚିହ୍ନ। ଜଗନ୍ନାଥ ଦାସ ଲେଖିଛେ। କାଁ ବୋଲି? ଭାଗବତ ଗ୍ରନ୍ଥରେ। କାଁ ବୋଲି ଲେଖଲା? ଆତ୍ମାକେ ନ ଚିହ୍ନିରେ ଅନ୍ଧ ତୁ କାହୁଁ ଜାଣିବୁ ଗୋବିନ୍ଦ। ଇ ପଞ୍ଚ ଆତ୍ମା କେନ୍ଟା ଜାନିଛୁ? ହଏ, ମୁଇଁ କୃଷ୍ଣ ବାହାଛେ ଯେ ଜାନିଏ ପଞ୍ଚ ଆତ୍ମା କେନ୍ଟା ଯେ। ସମ୍ବଲପୁରୀ ମାର ଦେମି କାଁ, ସିଟି ମାରଲା ଯେ ଦବଡ଼ି ଆଲାଟା। ନାଇଁ, ମାରମି ବୋଲେ ମାରମି ଆର୍ ପଳାମି। ସେ ପାଞ୍ଚଟା ଆତ୍ମା କିଏ ଯେ କହ? ସଖା। ମୁଇଁ ନା କୃଷ୍ଣ ଯେ ପାଞ୍ଚଟା ଆତ୍ମା ଜାନମି। ଇ ପଞ୍ଚ ଆତ୍ମା କିଏ ନାଇଁ ଜାନି? ନାଇଁ ବୁଆ। ନିଜର ମା ବାପା ଦୁଇଟା ଆତ୍ମା। ନିଜର ମା ବାପା ଦୁଇଟା। ନିଜର ଭାଇ ଗୁଟେ ଆତ୍ମା। ତିନିଟା ହେଲା। ନିଜର ପୁଅ ଗୁଟେ ଆତ୍ମା। ଚାରଟା ହେଲା। ଆର୍ ଗୁଟେ ଆତ୍ମା ଜାନିଛୁ? ତୁଇ ନି ଜାନବା। ମୁଇଁ ନି ଜାନବା। ନିଜର ମାହାଜି ଗୁଟେ ଆତ୍ମା। ତୁଇ ମାହାଜିକେ ଠିକ୍ ଚିହ୍ନିଥା। ମାହାଜି ନି ହେଲେ ଚଲବୁ କେଁ? ତୁନୁ, ସେଥିର୍ ଲାଗି କହିଛେ ଜଗନ୍ନାଥ ଦାସ, ହଁ। ଆତ୍ମାକେ ନ ଚିହ୍ନୁ ଅନ୍ଧ ତୁ କାହୁଁ ଜାଣିବୁ ଗୋବିନ୍ଦ। ନିଜର ମା ବାପାକେ ଯଦି ନି ଚିହ୍ନୁ, ତୁଇ କୃଷ୍ଣକେ କେତେବେଲେ ଭେଟି ନି ପାରୁ। ଏ ମା ବାପାକେ ଚିହ୍ନୁ, କୃଷ୍ଣକେ ଭେଟବୁ। ସେଥିର୍ ଲାଗି ଜଗନ୍ନାଥ ଦାସ କହିଛେ, ହଁ। ରେ ପୋଡ଼ା, ରେ ଅନ୍ଧ, ରେ ବଧିର, ଇ ତୋର ମା ବାପାର ସେବା ନାଇଁ କରି ପାରୁଥିବାର ତୁଇ ଭୁଗା ଭୁଗା ପୂଜା କରୁଥିଲେ କାଁ ଲାଭ ଦେବା? क्या बात? ସେଥିର୍ ଲାଗି କହିଛେ। କାଣା କହିଲେ? ଆରେ ମା ବାପାର ସେବା କରିଥିଲେ ମୂଢ଼, କରିଥିଲେ ମୂଢ଼, କରିଥିଲେ ମୂଢ଼। ଆଚ୍ଛା, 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 ଆଚ୍ଛା। ସେ ମା ବାପାର ସେବା ଯଦି ଟିକେ ତମର ଚା ଫୁଲି ଗଲା ତ। ସେ ମା ବାପାର ସେବା ଯଦି ଟିକେ କରିଥିବୁ। ହଏ, ହଏ। ବୋଲେ ତୁମେ ବୁଝି ନ ରେ ମୂଢ଼।